Karena memangnya mesti baru tiada hal pinau boti peng sai mai ya peng tu asu dana na lao về tu pinau ni song ya ti ya con Pero di Jadora Lauya, Yudmia, Dandra Martin Leron, Velori Pilokere, Sore Jango, Jadora Yateri Maga, Piamushi de Tangarigo, Yande Sauja, Eri Vegani, Yudmia Karaligo, Zeno, Yande Hopia Biva, hay rừng rau đạiเป็นเรื่องปปีอยู่สาวทรีบานตลอดตูลประสังดำเนินประสมาสัมพุทธชีประเทียนนู้อัตมาเพียงสมเลือกยกในเกียรติได้เป็นเรื่องบานโพลนั่งเอาสนับนงตีกันหลายในซ้ำกู้ในกรงเปเลยนี่บุบานโลกนาธานะดังกันเดมิดดิจังอธิการพหงมิชังตุชัตถายะมหามุนีမြတ်စွာဘုရားတဲ့မြတ်စွာဘုရားကိုအကြောင်းပြုပြီးတော့တပည့်တော်ဟာတန်ត្រာမှာကျင်နေတော့ကလောကနာထဒီလောကရဲ့ကိုယ်ကိုယ်ရဖြစ်တဲ့ဘုရားရှင်ပေါင်းများစွာကိုဖူးတွေ့ခဲ့ရတယ်ကြုံတွေ့ခဲ့ရတယ်အဲဒီလိုဘုရားရှင်ပေါင်းများစွာကိုဖူးတွေ့ခဲ့ရကြုံတွေ့ခဲ့ရတဲ့အခါမှာအဲ့ဒီဘုရားရှင်တွေကိုကြီးကျယ်တဲ့ကုသိုလ်ကောင်းမှုတွေပြုခဲ့တယ်အဲ့ဒီလိုကုသိုလ်ကောင်းမှုတွေပြုခဲ့တာဟာအရှင်ဘုရားဖြစ်ဖို့အတွက်ပါပဲဘုရားတဲ့နံပါတ်1သူလျှောက်ထားហើយព្រះនាងបានពោលគាថាថាបបិទ្ធព្រះអង្គដ៏ចម្រើនខ្ញុំព្រះអង្គអាស្រ័យនៅព្រះអង្គត្រាច់រង្គត់ក្នុងវដ្តដ៏សង្សារបានជួបបានថ្វាយបង្គំព្រះសម្មាសម្ពុទ្ធដ៏ច្រើនព្រះអង្គនៅពេលដែលបានជួបនោះក៏បានបំពេញនូវបុណ្យកុសលដ៏ច្រើនក្រៃលែងក៏ដើម្បីប្រយោជន៍ឲ្យព្រះអង្គបានត្រាស់ជាព្រះសម្មាសម្ពុទ្ធနောက်ဆက်ဆောက်တာကယမရှံပုရိတံကမ္မကုသလံတရတေမုနေလူရှထာယမဟာဝီရပုံညဥပစိတံမယတတိတော်ဟာကုသိုလ်ကောင်းမှုတွေအများကြီးပြုခဲ့တယ်တဲ့အဲ့ဒီကုသိုလ်ကောင်းမှုတွေကိုရှင်ဘုရားပြန်လည်ပြီးတော့အောက်မေ့ကြည့်ပါတဲ့အဲ့ဒီပြုရမြကုသိုလ်ကောင်းမှုတွေဟာအရှင်ဘုရားဖြစ်ဖို့တတ်ကြည်တဲ့ဉာဏ်တော်ကြီးရဖို့တော့ပဲတတိတော်ပြုခဲ့တာဖြစ်ပါတယ်တဲ့ខ្ញុំម្ចាស់បានធ្វើនៅបុណ្យកុសលដ៏ច្រើនបបិទ្ធព្រះអង្គទ្រង់មានព្យាយាមធំសូមព្រះអង្គទ្រង់ត្រឡប់ពិចារណាមើលនៅបុណ្យកុសលដ៏ច្រើនដែលខ្ញុំម្ចាស់បានធ្វើហើយនោះបុណ្យកុសលដែលខ្ញុំម្ចាស់បានធ្វើដ៏ច្រើននោះដើម្បីប្រយោជន៍ព្រះអង្គឲ្យបានត្រាស់ជាព្រះសម្មាសម្ពុទ្ធအပပဌာနေဝိသုတဝါဝါရိတဝနာစာရံလူရှထာယမဟာဝီရသင်္စတ္တံဇေဝိတံမယအဲ့တော့အဲ့ဒီလိုကုသိုလ်ကောင်းမှုတွေပြုနေရင်တန်ត្រာမှာကျင်လည်နေသင်လုံးကလေတဲ့ဒီမပြုလိုက်တဲ့အရာဌာနတွေမပြုလိုက်တဲ့အမှုတွေကိုရှောင်ကျဉ်ပြီးတော့ပြုလိုက်တဲ့အမှုတွေကိုပဲပြုခဲ့တယ်အဲ့ဒီလိုမပြုတဲ့အမှုတွေကိုရှောင်ကျဉ်တဲ့နေရာမှာအသက်ကိုစွန့်ဖို့ကြုံခဲ့တောင်မှအသက်ကိုပဲစွန့်ခဲ့တယ်ဒီမပြုတဲ့အမှုတွေမပြုလိုက်တဲ့အလုပ်တွေကိုတော့သူမလုပ်ခဲ့ဘူးတဲ့အဲ့ဒီလိုမလုပ်ခဲ့ဘဲနဲ့ဒီမကောင်းတဲ့အမှုတွေကိုအသက်စွန့်ပြီးရှောင်ကျဉ်ခဲ့တာလေအရှင်ဘုရားဖြစ်ဖို့အတွက်ပါပဲဗျာတဲ့အရှင်ဘုရားဖြစ်ဖို့အတွက်ဒီပြီးတော့အသက်စွန့်ပြီးတော့မကောင်းမှုတွေရှောင်ကျဉ်ခဲ့ပါတယ်တဲ့បបិទ្ធព្រះមហាវីរៈទ្រង់មានព្យាយាមដ៏ធំខ្ញុំព្រះអង្គបំពេញនៅបុណ្យកុសលដ៏ច្រើននៅក្នុងសង្សារវដ្តដ៏សែនវែងឆ្ងាយ
អំពើណាដែលមិនសមគួរខ្ញុំព្រះអង្គជៀសវាងនៅអំពើទាំងអស់នោះក្នុងការដែលជៀសវាងនៅអំពើដែលមិនសមគួរនោះខ្ញុំម្ចាស់សុខចិត្តលះបង់នៅជីវិតមិនធ្វើនៅអំពើដែលមិនសមគួរនោះឡើយការធ្វើទាំងអស់នោះក៏ដើម្បីប្រយោជន៍ព្រះអង្គដើម្បីបានត្រាស់ជាព្រះសម្មាសម្ពុទ្ធ နေကကောတိသဟတာနိပရိယထာယဓာတိမံနတ္တထဝိမနာဟောမိတုရှထာယမဟာမုနိအဲ့တော့ဦးဇင်းတို့ဘုရားလောင်းတော်ကြီးတွေပါရမီဖြည့်တဲ့အခါမှာစွန့်ញင်းကြီး၅ပါးဆိုတာရှိတယ်အဲ့ဒီစွန့်ញင်းကြီး၅ပါးထဲမှာနံပါတ်၁ကဟုတ်လားပရိယပရိစ္ဆာကမိမိရဲ့ဇနီးမယားတွေကိုလည်းစွန့်လှူရအဲ့တော့အဲ့ဒီလိုစွန့်ញင်း၅ပါးထဲမှာတပါးပေါအောင်ဖြစ်တဲ့ဒီမိမိရဲ့ဇနီးများကိုစွန့်လှူခဲ့တာကနေကကောတိတဟထာနိတဲ့ဘွာပေါင်းဂရေပေါင်းများစွာဘုရားအလောင်းတော်ကြီးဟာရတတော်ရောင်းတော်ဖြစ်တဲ့မိမိရဲ့ဇနီးများကိုစွန့်လှူခဲ့တယ်အဲ့ဒီလိုစွန့်လှူတဲ့အခါမှာတဲ့ရတတော်အလောင်းတော်ဖြစ်တဲ့ဒီအမျိုးသမီးလေးကသူ့ယောက်ျားကသူ့ကိုစွန့်ပစ်ပြီးသူမြယောက်ျားတွေလက်ထဲကိုထည့်လိုက်တာကိုသူ့ယောက်ျားဘုရားဖြစ်ဖို့အတွက်ဒီတပ်ပြည့်တဲ့ဉာဏ်တော်ကြီးရဖို့အတွက်သူ့ကိုလူရန်လိုက်တာဖြစ်တယ်လို့တွေးပြီးတော့ဝမ်းမြောက်ဝမ်းသာနဲ့ကိုလိုက်သွားခဲ့တယ်တဲ့ဘယ်တော့မှစိတ်ဆင်းရဲမှုမဖြစ်ခဲ့ဘူးတဲ့ នឹងក្នុងសង្សារវដ្តដ៏វែងឆ្ងាយការដែលខ្ញុំម្ចាស់ធ្វើនៅប្រយោជន៍ដើម្បីព្រះអង្គបានត្រាស់ជាព្រះសម្មាសម្ពុទ្ធនៅក្នុងសង្សារវដ្តដ៏វែងព្រះអង្គបំពេញនៅបុណ្យកុសលក្នុងនោះមានមហាបរិច្ចាគទាំង5ហើយមហាបរិច្ចាគទាំង5នោះមានទារៈបរិច្ចាគៈមានន័យថាការលះបង់នៅភរិយាហើយព្រះអង្គលះបង់នៅខ្ញុំម្ចាស់ឲ្យទៅជាភរិយានៃអ្នកដទៃរាប់ពាន់នៃកោដមិនតែមួយតែខ្ញុំព្រះអង្គនៅពេលដែលព្រះអង្គលះឲ្យទៅដល់បរិសដទៃហើយទៅឲ្យទៅជាភរិយានៃអ្នកដទៃច្រើនពាន់នៃកោដមិនតែមួយនោះគឺមិនមានសេចក្តីអអន់ស្រពន់ចិត្តទៅតាមបរិសដែលព្រះពោធិសត្វលះបង់ឲ្យនោះក៏ដើម្បីប្រយោជន៍ព្រះអង្គដើម្បីឲ្យបានត្រាស់ជាព្រះសម្មាសម្ពុទ្ធ နေကကောတိတဟတာနိဥပကာရာယဓာတိမံနတ္တထဝိမနာဟောမိတုရှထာယမဟာမုနိတဲ့အဲ့တော့တချို့ကဇနီးမယားဖြစ်အလှခံတယ်တချို့ကကြတော့အဲ့ဒီလိုမဟုတ်မိမိအိမ်မှာခိုင်းစားဖို့အတွက်ကျွံဖြစ်လှခံတယ်အဲ့တော့ဘုရားလောင်းတော်ကြီးကလည်းမိမိရဲ့ဇနီးများကိုသူတို့ကကျွံဖြစ်လှခံရင်လည်းကျွံဖြစ်လှလိုက်တာပါပဲတဲ့အဲ့ဒီလိုလှခဲ့တဲ့ဘွာပေါင်းကလည်းဘွာဂရေပေါင်းများစွာပဲအဲ့ဒီလိုကျွံဖြစ်လှခံရတဲ့အတွက်လည်းတပည့်တော်မဟာစိတ်ဆိုးမှုမဖြစ်ပါဘူးတဲ့အရှင်ဘုရားဖြစ်ဖို့အတွက်တမ္ပိရဉာဏ်တော်ရဖို့အတွက်တပည့်တော်ဟာကျွံဖြစ်လှလိုက်တဲ့အခါမှာလည်းဝမ်းမြောက်ဝမ်းသာပဲလိုက်သွားခဲ့ပါတယ်တဲ့စိတ်ဆင်းရဲမှုတစုံတရာမဖြစ်ခဲ့ပါဘူးတဲ့ នឹងហើយពេលខ្លះក៏បុរសខ្លះក៏មកសុំដើម្បីជាភរិយាហើយតែខ្លះទៀតក៏យកក៏មកសុំដើម្បីធ្វើជាខ្ញុំបម្រើអញ្ចឹងនៅពេលដែលខ្ញុំម្ចាស់ត្រូវព្រះអង្គលះបង់ឲ្យទៅជាខ្ញុំបម្រើរបស់អ្នកដទៃអស់ច្រើនពាន់នៃកັບមិនតែមួយបើពិតព្រះមហាមុនីខ្ញុំព្រះអង្គមិនដែលអអន់ស្រពន់ចិត្តហើយទៅតាមអ្នកដទៃដើម្បីជាខ្ញុំបម្រើរបស់អ្នកដទៃដើម្បីប្រយោជន៍ព្រះអង្គបានត្រាស់ជាព្រះសម្មាសម្ពុទ្ធ နေကကောတိတဟတာနိဘောဇနထာယဓာတိမံနတ္တထဝိမနာဟောမိတုရှထာယမဟာမုနိအဲ့တော့တချို့ကတော့အိမ်မာကိုခိုင်းစားဖို့မဟုတ်ဘူးပြန်ပြီးတော့ရောင်းမယ်ရောင်းပြီးအဲ့ဒီကရလာတဲ့ငွေနဲ့မိမိစားဖို့တောက်ဖို့ဈေးလုပ်ချင်တယ်အဲ့တော့အဲ့ဒီလိုပြန်ရောင်းစားဖို့လာလူခံတဲ့ပုံကိုယ်တွေကိုလည်းတဲ့ဟုတ်လားအရှင်ဘုရားကလှူဒန်းလိုက်တယ်အဲ့ဒီလိုလှူဒန်းလိုက်ခါမှာတပည့်တော်ဟာဟုတ်လားတပည့်တော်မှာအရှင်ဘုရားကအဲ့ဒီလိုတဆင်ရောင်းစားဖို့အတွက်အလှခံတဲ့ပုံကိုယ်တွေကိုလှူဒန်းလိုက်တာတောင်မှတပည့်တော်မှာစိတ်မကွက်ခဲ့ဘူးတဲ့အရှင်ဘုရားဖြစ်ဖို့အရှင်ဘုရားတမ္ပိရဉာဏ်တော်ရဖို့အတွက်အဲ့ဒီလိုရောင်းစားဖို့အတွက်အလှခံတဲ့ပုံကိုယ်တွေလှူလိုက်တဲ့အတွက်လည်းတပည့်တော်မှာစိတ်မကွက်ဘဲနဲ့ဝမ်းမြောက်ဝမ်းသာလိုက်သွားခဲ့တယ်တဲ့ ខ្លះទៀតនោះក៏មិនមែនមកសុំដើម្បីធ្វើជាខ្ញុំបម្រើអីទេប៉ុន្តែសុំយកទៅដើម្បីលក់បានប្រាក់យកមកចាយវាចិញ្ចឹមជីវិតមានប្រការផ្សេងៗទោះបីជាបុគ្គលដែលសំបីព្រះអង្គលះបង់ខ្ញុំម្ចាស់ឲ្យទៅអ្នកដទៃដើម្បីលក់ដូរប៉ុន្តែខ្ញុំព្រះអង្គក៏ពុំមានចិត្តអអន់ស្រពន់ចិត្ត
ហើយទៅតាមគេដើម្បីប្រយោជន៍ព្រះអង្គដើម្បីបានត្រាស់ជាព្រះសម្មាសម្ពុទ្ធ နေကကောတိတဟတာနိဇေတာနိပရိစ္ဆစေဘေယမောက္ခံကရိတံတိဒရာမိမမဇေဝိတံတန္တရာမှာကျင်လာတော့ဘုရားလောင်းတော်ကြီးမှာဘေးတွေရောက်ခဲ့တယ်အဲ့ဒီဘေးတွေကြာရောက်တဲ့အခါမှာတဲ့ဒီပြီးတော့မှရဲ့အသက်ကိုဆွန့်လွတ်မှသာအရှင်ဘုရားကဘေးကလွတ်မှာဖြစ်တဲ့အတွက်ဒီပြီးတော့မှရဲ့အသက်ကိုဆွန့်လွတ်ပြီးတော့အရှင်ဘုရားဒီဘေးအန္တရာယ်တွေကလွတ်မြောက်ဖို့ကူညီခဲ့တယ်တဲ့အဲ့ဒီလိုအသက်ဆွန့်ပြီးတော့ကူညီခဲ့တဲ့ဘဝတွေကလည်းဂရေပေါင်းများစွာပါပဲဖေဟာတဲ့ ហើយនៅក្នុងការត្រៃរង្គត់ក្នុងវដ្តសង្សារពេលខ្លះក៏ជួបប្រទះនៅភ័យមានប្រការផ្សេងៗបើពិតព្រះមហាមុនីខ្ញុំព្រះអង្គលះបង់នៅជីវិតដើម្បីព្រះអង្គរួចផុតจากអន្តរាយរួចផុតจากភ័យហើយការលះបង់នៅជីវិតដើម្បីឲ្យព្រះអង្គបានរួចផុតจากភ័យនោះក៏ច្រើនកោតនៃកັບមិនតែមួយផងដែរ အဲ့တော့ဒီနေ့ကြားဖြတ်ပြောရရင်တော့ဒီနေ့တက္ကလေးကဘုန်းကြီးဝတ်ချင်တယ်အဲ့တော့ဘုန်းကြီးဝတ်ချင်တဲ့အခါမှာဟုတ်လားတက္ကမလေးကခွင့်ပြုဘူးဆိုရင်ဒီတက္ကလေးကစိတ်ဆင်းရဲပြီးတော့အစားအသောက်တွေပြက်ပြီးတော့အသက်အန္တရာယ်ဖြစ်သွားနိုင်တယ်ဒီလိုဖြစ်သွားနိုင်တဲ့အခြေအနေမျိုးရှိတဲ့နေရာမှာဒီနေ့တက္ကမလေးကမျိုးကောင်းသမီးပြီးပြီးဝမ်းမြောက်ဝမ်းသာကြည်ပြီးခွင့်ပြုလိုက်တဲ့အခါကျဒီတက္ကလေးမှာဝမ်းမြောက်ဝမ်းသာနဲ့ပျော်ပျော်ရွှင်နဲ့ရဟန်းဖို့ခင်ရတယ်အဲ့တော့ဒီနေ့သူ့ကိုရဟန်းဖို့ခွင့်ပြုလိုက်တာကလည်းအသက်ကိုပေးလူရရောက်တာပါပဲဒါကိုလည်းတွေးပြီးတော့မိမိတို့ကဝမ်းမြောက်အောင်မှာဖြစ်ပါတယ် ហើយថ្ងៃនេះឧបាសកសម្រាប់ចិត្តថានឹងទៅបួសចឹងទៅទុកឲ្យឧបាសិកានឹងឯងថានៅម្នាក់ឯងចឹងវាអាចមានសេចក្តីអន្តរាយវាអាចមានអាចជួបប្រទះនៅសេចក្តីទុក្ខលំបាកមានប្រការណាណាប៉ុន្តែឧបាសិកាថាមានសេចក្តីជ្រះថ្លាអាចថាព្រមអនុញ្ញាតទៅសុខចិត្តថាខ្លួនឯងជួបប្រទះនៅសេចក្តីទុក្ខណាណាក៏មិនគិតដែរដូច្នេះក៏ហៅថាដល់នៅឋានៈថាត្រេកអររីករាយលះបង់នៅជីវិតដើម្បីថាអនុញ្ញាតឲ្យស្វាមីនឹងឯងទៅបួសអញ្ចឹងក៏យើងអាចថាមានសេចក្តីត្រេកអរនៅក្នុងការដែលយើងលះបង់ដល់បួសនេះផងដែរ အင်္ဂကတိအလင်္ကာရေဝတ္ထေနာနာဝိရိဘုအဋ္ဌိမန္တေနကုဟာမိပုရှထာယမဟာမုနီအဲ့တော့ဘုရားလောင်းတော်ကြီးကနေဟုတ်လားမိမိရဲ့ဇနီးတဲ့ရဲ့အင်္ဂါချက်လက်တွေလှူခြင်းနဲ့ရတယ်လှူပေးမယ်လှူလိုက်တာပါပဲတဲ့တပည့်တော်လှူခဲ့တယ်အလင်္ကာရေအဝတ္တန်တာတွေကိုလှူခြင်းနဲ့ရတယ်တပည့်တော်လှူပေးခဲ့တာပဲဟုတ်လားအဋ္ဌိမန္တေအမျိုးသမီးတွေအမတန်မြန်လို့တဲ့တန်ဆာယရနာတွေရှိတယ်ဟုတ်လားဒီရွှေငွေယရနာတွေရှိတယ်အဲ့ဒီယရနာတွေကိုရှင်ဘုရားကလှူခြင်းတယ်ဆိုတဲ့တပည့်တော်ကဖွတ်မထားပါဘူးတဲ့အားလုံးကိုလှူပေးခဲ့တယ်တဲ့ဟုတ်လားဒါဟာလည်းအမတန်ခက်ခဲတဲ့အလုပ်ပါပဲဟုတ်လားဒီလိုလုပ်တွေကိုလည်းတပည့်တော်မှလုပ်ခဲ့ပါတယ်တဲ့ហើយមួយទៀតនោះគឺធម្មតាស្ត្រីនឹងឯងតែងតែស្រឡាញ់ពេញចិត្តជាមួយនឹងគ្រឿងអលង្ការមានប្រការផ្សេងៗមានតាំងពីមាសប្រាក់អីហ្នឹងគឺស្រឡាញ់ពេញចិត្តណាស់ប៉ុន្តែទាំងអស់នេះគឺថាអាចលះបង់បានក៏ជារឿងមួយអស្ចារ្យផងដែរយើងអាចលះបង់ព្រោះថានៅពេលដែលយើងអត់មានពីស្វាមីទៅក៏តែការស្វែងរកនៅគ្រឿងអលង្ការអីផ្សេងៗហ្នឹងគឺយើងអាចថាវាធូរថយការប្រើប្រាស់អីនឹងឯងក៏វាមិនងាយដូចពីមុនដែរសារយើងនៅតែឯងហើយណាមួយថាស្ត្រីពួកចោលពួកអីហ្នឹងវាងាយក្នុងការដែលវាមានដូច្នេះដល់ពេលយើងនៅតែឯងអញ្ចឹងការប្រើប្រាស់គ្រឿងអលង្ការការអីក៏វាមិនស្រួលដែរអញ្ចឹងការដែលយើងអាចលះបង់ការប្រើប្រាស់ការស្វែងរកគ្រឿងអលង្ការទាំងអស់ហ្នឹងក៏វាជារឿងមួយកម្រធ្វើបានផងដែរ ဓမ္မဒိညပရိစ္ဆာကံကာမနိကမာနိစ္စခိတံပုဒ္ဒါစဒိတာစပရိစ္ဆတ္တမဟာမုနိဟုတ်လားအဲ့ဒီလက်ဝိရဏတန်စာတွေမဟုတ်ပါဘူးတဲ့အခြားသောဥစ္စာတွေစဘာတွေဒီလိုမှပိုင်ခဲ့တဲ့ရွာတွေညီကုန်းတွေလေယာတွေသားတွေသမီးတွေကိုလည်းအရှင်ဘုရားတရားဖြစ်ဖို့အတွက်တပ္ပိရဉာဏ်တော်ကြီးရဖို့အတွက်ဒီလိုမှလှူဒန်းခဲ့ပါတယ်တဲ့ នឹងហើយមិនត្រឹមតែ
មាសប្រាក់ទ្រព្យសម្បត្តិនេះចូលដល់រឿងពនាងពំពាវិញណាមិនត្រឹមតែមាសប្រាក់ទ្រព្យសម្បត្តិដែលជាគ្រឿងអលង្ការតែប៉ុណ្ណោះទេគឺតាំងពីភូមិស្រុកនិគមផ្សេងដែលនាងធ្លាប់កាន់កម្មនឹងឯងក៏លះបង់ដើម្បីប្រយោជន៍ព្រះអង្គដើម្បីបានត្រាស់ជាព្រះសម្មាសម្ពុទ្ធ Hati Ada Kawasabi Dadiyo Parisarika Tujathaya Mahavira Parisata Atinkiya Era Sawanga Biodlo Mimi Tadami Mhobabu Imaji Sini Nini Nwari Chundi Jumari Lojuri Bule Simbia Biapu Riviro Maluganga Mi Madonna Long Yabya Lava នឹងហើយជាងនេះទៅទៀតនោះគឺការលះបង់កូនលះបង់កូនហើយមិនត្រឹមតែលះបង់កូនទេលះបង់ដំរីសេះខ្ញុំប្រុសខ្ញុំស្រីអ្វីទៀតនោះឯងគឺថារាប់មិនបានប្រមាណមិនអស់ទេការលះបង់ទាំងអស់នោះគឺដើម្បីប្រយោជន៍ព្រះអង្គឲ្យបានត្រាស់ជាព្រះសម្មាសម្ពុទ្ធនឹងឯង Yamashan Pati Mandedi Dana Dami Yasake Wimana Mena Patami Dado Dana Modeman Ero Enshima Lugani Yaga and you are Lugani Yaga Kama Ola Mago Luga Uru Beba Shimbiaga Town Karan Vidoma Kama Simukokeba Bude Town Big Ola Ero Now, they go there. I'm done yet a low bar, the Vidoma, along the gate. I didn't know the video. Look at the initial Luga Shimbiana, Donna, the Vidoha. They get it, the Kama, say Tema, don't do move, check it out. នឹងហើយជានេះទៅទៀតនៅពេលដែលអ្នកសុំទានមកដល់ក្នុងទីចំពោះមុខហើយព្រះអង្គសុំដើម្បីឲ្យទានខ្ញុំព្រះអង្គមិនដែលមានចិត្តមិនសប្បាយមានចិត្តអាក់អន់រាល់ពេលដែលសុំហើយដើម្បីឲ្យទាននឹងឯងក៏តែងតែធ្វើទុកក្នុងចិត្តថាការឲ្យទាននឹងគឺជាអំពើដ៏ប្រសើរដូច្នេះតែងតែមានចិត្តត្រេកអររីករាយលះបង់នៅគ្រប់វត្ថុដែលព្រះអង្គសុំដើម្បីឲ្យទានគឺដើម្បីប្រយោជន៍ព្រះអង្គបានត្រាស់ជាព្រះសម្មាសម្ពុទ្ធ Nana Vidyan Bhom Bhokkan Tandareza Bhobiti Ichataya Mahavira Anupokkan Adinkiya Ero Tandrama Jinerumare Bhavao Miyazwa Ma Dukha Bhav Miyazwa Go Vidwa Kangaya Bare Adilo Dukha Rego Amadan Jijere Dukha Rego Kangera Gale Ashimbiya Piyapshipude Tabira Nyanoji Yabo De Babere ហើយនៅក្នុងសង្សារវដ្តដ៏សែនវែងឆ្ងាយនេះគឺថាខ្ញុំម្ចាស់នឹងទទួលនៅសេចក្តីទុក្ខដ៏ច្រើនរាប់មិនអស់ច្រើនប្រមាណក៏ដើម្បីប្រយោជន៍ព្រះអង្គបានត្រាស់ជាព្រះសម្មាសម្ពុទ្ធនឹងឯង Dukkhapada Numodami Nasa Dukhetu Domana Dappatha Dulida Homi Diyathaya Mahamuni Ero Adilo Tandrama Jinere Kama Dukha Rejidio Kangaya Ramhoba Gure Dukha Chanda Regole Miazwa Kanzakaya Ero Adilo Kanzakaya Kama Ashimbiya Yo Chinyanda Yare Kama Rio Maha Wamya Wanda Chikere Takadian Jaro, the Vero, singing Jumada Karish, Adilo singing Jumada Kama Jaino, the Viroma, 6 Modi Mumachipa, Bude, eating in it, the Dokarigo, Kanangere, Adilo, eating in it, the Dokarigo, Kankera Gale, Ashimbiya Piapipo Babe. ហើយនៅក្នុងសង្សារវដ្តដ៏សែនវែងឆ្ងាយនេះមិនមែនបានទទួលនៅសេចក្តីទុក្ខទេពេលឯការទទួលនៅសេចក្តីសុខនោះក៏មានច្រើនក្រៃលែងផងដែរហើយខ្ញុំម្ចាស់នឹងក៏នៅយ៉ាងសប្បាយរីករាយនៅក្នុងពេលបានទទួលនៅសេចក្តីសុខប៉ុន្តែនៅពេលដែលទទួលនៅសេចក្តីទុក្ខនោះក៏មិនមានការអាក់អន់មិនមានការស្អប់ចំពោះព្រះអង្គដែរអត់ទ្រាំនៅយ៉ាងស្ងៀមស្ងាត់ជាមួយនឹងសេចក្តីទុក្ខទាំងអស់នោះដ៏សែនយូរផងដែរការទ្រាំនៅយ៉ាងស្ងប់ស្ងាត់ទទួលរងនៅសេចក្តីទុក្ខនោះក៏ដើម្បីប្រយោជន៍ព្រះអង្គបានត្រាស់ជាព្រះសម្មាសម្ពុទ្ធ အဲ့တော့ဒီနေရာလေးမှာဦးဇင်းတို့ဖြတ်ပြီးတော့ပြောချင်တာလေးကတော့ဦးဇင်းတို့ဒီနေ့ဇနီးမောင်နှံဖြစ်လာပြီအဲ့တော့အဲ့ဒီလိုဇနီးမောင်နှံဖြစ်လာတာသန္တရာကလည်းဇနီးမောင်နှံဖြစ်ခဲ့လို့အရင်ဘဝတော်ကပါခဲ့တဲ့မိမိတို့ဒီစိတ်စဉ်မှာကိန်းနေခဲ့တဲ့
တရားချစ်ခင်တဲ့မြန်လို့တဲ့စိတ်ဓာတ်ကလေးတွေကတန်ត្រာတွေကပါလာတယ်ပါလာတဲ့ခါကျတော့ဒီဘောမှာပြန်တွေ့တဲ့ခါကျရင်ဒီစိတ်တွေကပြန်ပေါ်လာပြီးတော့ရောက်တဲ့နောက်ချစ်ခင်ပြီးတော့ဇနီးမောင်နှံဖြစ်ကြတယ်အဲ့တော့အဲ့ဒီလိုဖြစ်တဲ့ခါမှာဒုက္ခချမ်းသာကြီးတဲ့ခံစားရတာမဟုတ်ဘူးတခါတည်းဒုက္ခရောက်တဲ့ခါတွေလည်းရှိအဲ့တော့အဲ့ဒီလိုဒုက္ခရောက်တဲ့ခါမှာတည်ငြိမ်ငြိမ်နဲ့ဒီဒုက္ခကိုလင်မယားရဲ့အတူကဖြေရှင်းနိုင်တဲ့တတ္တိဟာအမတန်ရေးကြီးတယ်ဒီလိုတတ္တိရှိတဲ့ပုဂ္ဂိုလ်တွေကလည်းအမတန်ချီးကျိုးစရာကောင်းတယ်ဒီနေ့ဟုတ်လားဒီမိမိရဲ့ကင်မွန်းကရဟန်းပြုတော့မယ်ဆိုဇနီးမယားမှာဒုက္ခဖြစ်မှာပါပဲဆင်းရဲမှာပါပဲစိတ်ဆင်းရဲမယ်အဲ့ဒီလိုဆင်းရဲတဲ့ဥစ္စာကိုတည်ငြိမ်ငြိမ်လေးနဲ့ဒီလိုခံနိုင်နေဆိုတာအမတန်ချီးကျူးစရာကောင်းတယ်အမတန်လည်းသာဓုခေါ်ပါတယ်ហើយនៅត្រង់ចំណុចនេះអាត្មាក៏ចង់កាត់មកនិយាយពីរឿងគូស្វាមីភរិយានេះក៏ដោយសារថាបានមកជាស្វាមីភរិយាក្នុងពេលនេះហ្នឹងគឺវាអាចធ្លាប់ជាភរិយាស្វាមីពីក្នុងកាលមុនមកដល់ពេលអញ្ចឹងទៅពេលជាតិនេះគាត់ទៅបានឃើញគ្នាទៅសេចក្តីស្រឡាញ់ចិត្តស្នេហាហ្នឹងក៏បានកើតឡើងបានជាភរិយាស្វាមីនឹងគ្នាហើយនៅពេលដែលយើងរស់នៅជាភរិយាស្វាមីនឹងគ្នានឹងឯងក៏វាមិនមែនបានទទួលតែសេចក្តីសុខតែម្យ៉ាងនោះទេតែមានពេលខ្លះក៏បានទទួលនៅសេចក្តីទុក្ខផងដែរតែការដែលយើងអាចអត់ទ្រាំជាមួយនឹងសេចក្តីទុក្ខហើយនៅយ៉ាងស្ងប់ស្ងៀមជាមួយគ្នានឹងឯងគឺវាជារឿងសំខាន់មួយផងដែរនៅថ្ងៃនេះដល់ពេលស្វាមីសម្រេចចិត្តទៅបួសទៅហើយអាចអត់ទ្រាំបានអាចនៅយ៉ាងស្ងប់ស្ងាត់ទ្រាំនៅសេចក្តីទុក្ខដែលថាព្រោះការប្រត់ប្រាស់នឹងបានហ្នឹងក៏វាជារឿងមួយគួរឲ្យសរសើរផងដែរအဲ့တော့ဒီဇနီးမောင်နှံလေးရဲ့ဒီအချစ်ပေါ့ဒီအချစ်ဆိုတဲ့သဘောတရားအမတန်အံ့ဩစရာကောင်းပါတယ်ဟုတ်လားအဲ့တော့တန်ត្រာမှာချစ်ခဲ့ကြလို့ဒီနေ့ချစ်ခဲ့ကြတယ်ဘာလို့ပြောတော့ဆိုတဲ့ခါကျတော့ဟုတ်လားတန်ត្រာမှာဇနီးမောင်နှံဖြစ်ခဲ့လို့ဒီနေ့ဇနီးမောင်နှံပြန်ဖြစ်ရတယ်ဘာလို့ပြောတော့ဆိုတော့ဦးဇင်းတို့စာမှာဓမ္မပဒမှာအမတန်အံ့ဩစရာကောင်းတဲ့ဝိသုတစ်ခုရှိတယ်အဲ့တော့ဝိသုနာမည်တော့ပင်စတရဘိက္ခုဝတ္ထုပေါ့ရဟန်းတော်900ဟာဝါရင်းကြီးမှာတရားထုတ်ဖို့တော်တယ်သွားကြတယ်ဝါဆိုကနီးမှာအဲ့ဒီလိုသွားတဲ့အခါမှာရွာတရားရောက်သွားတဲ့အခါကျတော့အဲ့ဒီရွာကဒီဒကမာကြီးသူ့နာမည်ကမာတိကမာတာတဲ့သူကဒီရဟန်းတော်တွေကအရှင်ဘုရားတော်ဒီရွာမှာဝါဆိုကြပါတရားထုတ်ကြပါတယ်ပြီးတော့ပစ္စည်းလေးပါထောက်ပံ့ပါမယ်ဒီလိုတောင်းပန်ပြီးတော့လျှောက်ထားအဲ့တော့ရဟန်းတော်တွေကလည်းဒီလိုလျှောက်တော့လက်ခံပြီးတော့တရားအားထုတ်တယ်အဲ့တော့အဲ့လိုတရားထုတ်တဲ့အခါမှာဟုတ်လားဒကမာကြီးကမေးတယ်အဲ့ဒီတရားဟာအရှင်ဘုရားတို့ပဲအားထုတ်လို့ရတာလားပြီးတော့အားထုတ်လို့မရဘူးလားဒီလိုမေးတဲ့အခါမှာဒကမာကြီးလည်းအားထုတ်လို့ရပါတယ်ဆိုတော့အဲ့ဒါဆိုရင်ပြောအားထုတ်လေးသင်ပေးကြပါအဲ့တော့အားထုတ်လေးသင်ပေးလိုက်တယ်အဲ့လိုသင်ပေးတဲ့အခါမှာဒကမာကြီးကအားထုတ်တဲ့အခါမှာဒကမာကြီးကအရင်ဆုံးရဟန်းတော်ရဲ့အရင်အနာဂံဖြစ်သွားတယ်အဲ့တော့သူ့မှာဒီအဘိညာဉ်တွေလည်းရတယ်အနာဂံပုဂ္ဂိုလ်ကြီးဖြစ်တဲ့ခါကျသူကဒီရဟန်းတော်တွေဘာလို့တရားတွေမရတာလဲရဟန်းတော်တွေရဲ့အခြေအနေကိုသူ့ရဲ့တကူနဲ့ကြည့်တဲ့အခါမှာရဟန်းတော်တွေမှာအစားအသောက်မပြည့်စုံလို့ပဲအဲ့လိုပြီးတဲ့ခါကျတော့ဒီဓမ္မကြီးကဒီရဟန်းတော်တွေကြိုက်တတ်တဲ့အစားအစာတွေစီမံချက်ပြုတ်ပြီးတော့ပို့လိုက်တဲ့အခါမှာအဲ့ဒီရဟန်းတော်တွေကအဲ့ဒီဝါကျွတ်တဲ့အခါမှာအကုန်လုံးရဟန်းတာဖြစ်သွားကြတယ်တဲ့ហើយទៅនឹងរឿងភរិយាស្វាមីដែលធ្លាប់ជួបគ្នាពីក្នុងកាលមុនហើយបានមកជាភរិយាស្វាមីនៅគ្នាក្នុងជាតិនេះទៀតហ្នឹងគឺមានរឿងរ៉ាវជាច្រើនតែក្នុងនោះស្មារតីសំលើកយកនៅរឿងមួយនៅក្នុងគម្ពីរធម្មបទកថាមកដែលមានពិខុ500អង្គលោកបាននិមន្តទៅបដិបត្តិធម៌នៅក្នុងភូមិមួយតែក្នុងភូមិនោះគឺមានឈ្មោះថាមេតិកៈក្រៀមហើយនៅក្នុងហៅថាភូមិនោះមានឈ្មោះថាមេតិកៈក្រៀមហើយនៅក្នុងភូមិនោះគឺមានឧបាសិកាម្នាក់ឈ្មោះមេតិកៈមេដាអញ្ចឹងនៅពេលដែលព្រះធិរៈទាំងឡាយទៅបដិបត្តិធម៌ទៅឧបាសិកាចូលទៅគាល់បម្រើសាកសួរទៅតែលោកម្ចាស់បដិបត្តិអីបដិបត្តិសមណធម៌ហើយសមណធម៌នឹងបដិបត្តិទៅលោកម្ចាស់ទេឬខ្ញុំកណាមិនអាចបដិបត្តិបានទេឬគេថាលោកថាឧបាសិកាក៏អាចបដិបត្តិបានដែរដូច្នេះហើយយើងក៏សូមនៅកម្មដ្ឋានព្រះធិរៈក៏ឲ្យនៅកម្មដ្ឋានហើយនាងក៏ព្យាយាមអប់រំទៅក៏បានសម្រេចដល់ជាអនាគាមីបុគ្គលមានរិទ្ធអាចដឹងចិត្តរបស់អ្នកដទៃបានឯភិក្ខុទាំងឡាយធិរៈទាំងឡាយអត់ទាន់បានត្រាស់ដឹងធម៌ទេឧបាសិកានោះបានត្រាស់ដឹងមុនហើយក៏ពិចារណាមើលដោយរិទ្ធរបស់ខ្លួនថាហេតុអ្វីបានជាលោកម្ចាស់កូនទាំងឡាយហ្នឹងមិនទាន់បានត្រាស់ដឹងពិចារណាទៅក៏ឃើញថាអូមកពីលោក
miền chẳng hạn mình sập bài miền này thà mình toàn bò được bò đòi ha đại chỉ ti sập bài ha đòi xăm cua chứng cứ này nắng có chát chay nơi ha đại chỉ ti sập bài đầm bay ra thì ra từng lại đầm bàn ha chỉ ti sập bài tới chật lúc có ngọc ngăn miền gì cái đây nâng thân ha tha sập bài thì chật cả là có ban bên lúc chỉ ra hòn ở tại အဲ့တော့ဒီယဟန်တော်900ဟာယဟန်နာဖြစ်ပြီးဆိုတဲ့အခါကျတော့ဝါကျွတ်တဲ့အခါကျတော့အဝရိမျိုးပြန်သွားပြီးတော့ဘုရားကိုသူတို့ရဲ့တရားတို့တရားမြတ်ရတဲ့အကြောင်းအရာတွေကိုရှောက်ထားတယ်အဲ့လိုရှောက်ထားတဲ့အခါမှာအဲ့ဒီဘုရားအဲ့ဒီယဟန်တော်တွေနဲ့အတူတူပဲဘုရားရှင်မှာထိုင်းနေတဲ့ယဟန်တော်လေးတစ်ပါးရှိတယ်သူကစဉ်းစားတယ်ဩဒီကိုယ်တော်တွေဟာဒီရွာသွားပြီးတရားထုတ်တယ်သူဟာတို့နဲ့ယဟန်နာဖြစ်လာခဲ့တယ်အဲ့တော့ငါလည်းအဲ့ဒီကိုသွားပြီးတရားထုတ်မယ်ဟုတ်လားငါလည်းသွားပြီးတရားထုတ်မယ်ဆိုဘုရားရှင်မှာကမ္မထမ်းတောင်းပြီးတော့ तू ကဘုရားကိုလျှောက်တယ်တပည့်တော်လည်းအဲ့ဒီကသွားပြီးရန်တရားအားထုတ်မယ်ဆိုတော့ဘုရားရှင်ကလည်းကဲကြွပေါ့ခွင့်ပြုလိုက်တယ်အဲ့တော့အဲ့ဒီရန်တော်လေးကအဲ့ဒီကရောက်သွားတယ်ဒကမာကြီးကလည်းဒီရန်တော်လေးအကြောင်းရောက်လာတာကြားတဲ့ခါကျတော့ရောက်လာတယ်ရောက်လာပြီးတော့နေရာတိုင်းကနေစီမံပေးတယ်အဲ့လိုစီမံပေးပြီးတဲ့နောက်မှာရန်တော်လေးကစဉ်းစားတယ်ဩဒီဒကမာကြီးကသူဘာစိတ်ကိုသိတယ်တဲ့ဟုတ်မဟုတ်စမ်းကြည့်ရမယ်ဆိုပြီးတော့အဲ့ဒီရောက်တဲ့ညနေမှာ तू ကစဉ်းစားတယ်ဘယ်လိုဖြိုရည်လေးတောက်လိုက်ရင်တော့ကောင်းမယ်ဥပမာဆိုတော့တံမြာသီးဖြိုရည်လေးတောက်လိုက်ရင်တော့ကောင်းမယ်ဒီချိန်မှာတံမြာသီးဖြိုရည်လေးတောက်ချင်လိုက်တာဒီလိုလေးစဉ်းစားတယ်အဲ့တော့ဒကမာကြီးကလည်းစဉ်းစားတယ်အဲ့ဒီချိန်မှာပဲဩငါကိုတော်လေးညနေပဲဟုတ်လားဘာမှဖုံးပေးခြင်းလည်းမသိဘူးဒီလိုဆိုပြီးတော့တကုန်းနဲ့နှမ်းကြည့်တဲ့ခါမှာဩသူတံမြာသီးဖြိုရည်တောက်ချင်လို့ပဲဒီလိုသိတဲ့ခါကျတော့တံမြာသီးဖြိုရည်လေးလာပို့အဲ့မှာရဟန်းတော်တွေကသိဩဒကမာကြီးကတကယ်သိတာပဲဟုတ်လားအဲ့တော့နောက်နေ့မနေ့လေးနဲ့ခါကျတော့ထပ်ပြီးတော့ तू စမ်းတယ်အေးဒီမနေ့တော့ငါဘလို့ယာကူလေးဆိုပါတော့ကြက်သားဆံပြုတ်ကြက်သားယာကူလေးတောက်ချင်နေဒီလိုစဉ်းစားလိုက်တယ်အဲ့လိုစဉ်းစားတဲ့ခါမှာဒကမာကြီးကလေအဲ့ဒါကိုပို့ပေးအဲ့တော့အဲ့ဒီလို तू ကစဉ်းစားတိုင်းဒကမာကြီးကပို့ပေးတဲ့ခါကျ तू ကထပ်ပြီးတော့စဉ်းစားလိုက်တာငါကလည်းပုရုဇဉ်ဖြစ်တဲ့ခါကျတော့မဟုတ်တာတွေကာမဝိတ္တစတဲ့ဝိတ္တတွေမြန်ကြံစီမိရင်ဒကမာကြီးကလည်းသူများတဲ့ကိုသိနေတာဆိုတော့ငါရဲ့ဒီလိုမကောင်းတဲ့ကြံစီတာကိုများသိသွားရင်တော့ငါတော့အဆက်ကွဲတော့မှာပဲငါတော့ဒီရောင်မှနေလို့မဖြစ်တော့ဘူးဆိုပြီးတခါတည်းရဟန်းတော်လေးကအဲ့ဒီနေ့မှာနောက်နေ့မှာပဲတပိတ်သင်္ကန်းနဲ့သိမ့်ပြီးတော့တခါတည်းသာဝတိမြို့ကိုပြန်သွားတယ်တဲ့ ហើយនៅពេលដែលភិក្ខុទាំងអស់លោកបានជាព្រះអរហន្តហើយពេលចេញភាសានឹងឯងក៏ត្រឡប់ទៅកាន់ទីក្រុងសាវត្ថីក្រាបទូលនៅដំណើរនោះចំពោះព្រះសម្មាសម្ពុទ្ធពីរឿងថាមានឧបាសិកាដែលគាត់អាចដឹងចិត្តរបស់អ្នកដទៃបានក្បែរហ្នឹងគឺមានភិក្ខុមួយអង្គលោកក៏បានលឺនៅដំណឹងនឹងហើយក៏សូមកម្មដ្ឋានពីព្រះសម្មាសម្ពុទ្ធហើយចង់ទៅបដិបត្តិធម៌នៅក្នុងភូមិនឹងដែរអញ្ចឹងព្រះសម្មាសម្ពុទ្ធក៏ព្រះអង្គទ្រង់អនុញ្ញាតឲ្យភិក្ខុរូបនោះមកបដិបត្តិធម៌នៅទីនេះរួចហើយភិក្ខុអង្គនោះក៏លោកនិមន្តមកបដិបត្តិធម៌មកហើយទៅក៏បានគិតថាអូឮថាឧបាសិកានឹងដឹងចិត្តរបស់អ្នកដទៃដូច្នេះសាកល្បងមើលតើពិតឬក៏មិនពិតអញ្ចឹងទៅដល់ល្ងាចអញ្ចឹងទៅក៏គិតថាល្ងាចនេះបានប៉ានអីឆាន់នេះអញ្ចឹងក៏គិតថានឹងបានឆាន់ទឹកក្រូចឆ្មាចង់ឆាន់ប៉ានក្រូចឆ្មាអញ្ចឹងទៅឧបាសិកាក៏ពិចារណាមើលទៅកុអង្គនេះលោកគិតដូចម្ដេចចង់ឆាន់អីអញ្ចឹងក៏ឃើញថាអូចង់ឆាន់ទឹកក្រូចឆ្មាអញ្ចឹងក៏ចាត់ចែងទឹកប៉ានក្រូចឆ្មាយកមកប្រគេនដល់ពេលស្អែកឡើងគិតថាគិតឆាន់បបរអីនេះបានបបរអីឆាន់គិតឆាន់បបរមាន់អញ្ចឹងទៅឧបាសិកាក៏ចាត់ចែងបបរមាន់យកមកប្រគេនលោកទៀតទៅតាមណងអញ្ចឹងគិតថាអូឧបាសិកាដឹងចិត្តរបស់អ្នកដទៃមែនឥឡូវអាត្មាអញនៅជាពុទ្ធជនអញ្ចឹងមិនចិត្តគិតល្អណាពេលខ្លះត្រេះរិះកាមពេលខ្លះអីពេញទៅនឹងអញ្ចឹងងាប់ហើយមិនខ្មាស់គេងាប់អញ្ចឹងក៏មិនស្រួលទេរៀបចំចៃវរអីហើយទៅកាន់ទីក្រុងសាវត្ថីជួបព្រះសម្មាសម្ពុទ្ធវិញទៅအဲ့တော့ဘုရားရှင်ကမေးတယ်ဘာဖြစ်လို့ပြန်လာတာလဲအဲ့တော့ရဟန်းတော်လေးကပြန်လျှောက်တယ်အရှင်ဘုရားသူကသူများစိတ်ကိုသိတယ်အဲ့တော့တပည့်တော်ကမကောင်းတာကြံစည်ပြီးလို့သူသိသွားရင်တပည့်တော်အချက်ကွဲပြီပေါ့ဗျာတပည့်တော်အဲ့ဒါကြောက်လို့ပြန်လာတယ်ဆိုတော့ရဟန်းနဲ့စိတ်ကိုဘယ်ထိမ့်မှာကျန်တာတွေမတွေးပါနဲ့တဲ့အဲ့ဒီလိုစိတ်ကိုထိမ့်နိုင်ရပါပြီအဲ့ဒီကိုပြန်သွားပါအဲ့ဒီမှာပဲတရားထုတ်ပါဆိုတော့ရဟန်းတော်လေးကလည်းဘုရားရှင်ရဲ့စကားနားထောင်ပြီးတော့ပြန်လာပြီးတော့စိတ်ကိုထိမ့်ပြီးတရားအထုတ်တယ်ဒကမာကြီးကလည်းအဲ့ဒီရဟန်းတော်လေးရဲ့စိတ်ကိုကြည့်ပြီးတော့လောကဓာတ်တွေထောက်ပံ့တဲ့အခါကျတော့ဝါကျွတ်တဲ့ခါမှာသူကလည်းရဟန္တာဖြစ်သွားတယ်အဲ့တော့ရဟန္တာဖြစ်တဲ့ခါကျတော့သူကစဉ်းစားတယ်ဩဒကမာကြီးကျေးဇူးများလိုက်တာဒီဒကမာကြီးကျေးဇူးနဲ့ငါဒီဘဝမှာလောလောကူကူချင်းချင်းတောင်းတဲ့ရဟန္တာဖြစ်သွားတယ်
ဟုတ်ပြီဒီဘောမှာတော့ဒီဒကမာကြီးကငါ့ဘောအမတန်ကျေးဇူးများတယ်တန်ត្រာတော့ဟောကျေးဇူးတွေရှိခဲ့ဘူးလားကြည့်လိုက်တဲ့အခါကျတော့ဒီဒကမာကြီးကအရင်ဘဝတော့သူ့ရဲ့အမျိုးသမီးဇနီးမယားဖြစ်ခဲ့အဲ့တော့အဲ့ဒီဇနီးမယားဖြစ်ခဲ့တဲ့ဒီဒကမာကြီးကဒီတခြားသောယောက်ျားတွေကိုမမောတဲ့အတွက်အခြားယောက်ျားတယောက်ကိုလိုချင်တဲ့အတွက်အဲ့ဒီယောက်ျားနဲ့ပေါင်းပြီးတော့သူ့ကိုတတ်ခဲ့တယ်တဲ့တတ်ခဲ့တာကဘယ်လောက်တောင်လို့ဆိုတော့69ဘဝအဲ့တော့တဘွားကြီးကြည့်လိုက်တယ်ဒီမျိုးသမီးကသူ့ကိုတတ်နေတာပဲသူကလည်းနောက်ဘကျရင်ဒီမျိုးသမီးကိုချစ်တဲ့စိတ်နဲ့ပြန်ပြီးတော့ဒီမျိုးသမီးနဲ့အိမ်အောင်ကြဒီမျိုးသမီးကလည်းတတ်နေတာပဲအဲ့တော့69ဘဝတောင်ရှိသွားတဲ့ခါကျသူကဆက်ပြီးတော့မစင်စားတော့ဘူးမအောင်မေ့တော့ပဲနဲ့အော်တော်တော်ဆိုးတဲ့ဒကမာကြီးပဲသူကဒီလိုတွေးလိုက်တယ်အဲ့ဒီချိန်မှာလည်းဒကမာကြီးကလည်းငါကတော့ဘလို့ချင်းနေရောက်ပြီလေကြည့်လိုက်တဲ့ခါမှာအော်သူရဟနာဖြစ်သွားပြီအော်သူကငါရဲ့မကောင်းကြောင်းတွေစဉ်းစားနေတာပါလားဆိုပြီးတော့အရှင်ဘုရားအဲ့ဒီ69ဘဝမှာမရပါနဲ့ဘဝတရားတိဆက်ပြီးတော့ကြည့်လိုက်ပါဦးဆိုတော့ဘဝတရားမှာကြည့်တဲ့ခါကျဘဝတရားမှာကြတဲ့ခါကျတော့ဒကမာကြီးကသူ့ကိုအသက်ပေးပြီးတော့သူ့အတွက်အသက်ဆွန့်လွတ်ပြီးတော့သူ့ကိုကာကွယ်ပေးခဲ့တယ်သူ့အတွက်အသက်ပေးခဲ့တယ်အသက်ဆွန့်လွတ်ခဲ့တယ်အဲ့တော့အဲ့ဒီမှာဦးဇင်းကဘာစဉ်းစားတော့ဆိုတော့ဩလူတွေတယောက်နဲ့တယောက်ချစ်ကြဒီချစ်တရားကတော်တော်ကြီးတာပဲဒီအမျိုးသားဟာမိမိကိုတတ်နေတဲ့ဒီအမျိုးသမီးကိုတော့မှတဘွားတည်းမို့69ဘဝစလိုက်ကြီးချစ်တယ်ဟုတ်လားအဲ့တော့တခြားသောဇတ်တော်တွေလိုက်ကြည့်တဲ့အခါမှာဒီလိုပဲဒီဇနီးများတွေကဘွားပေါင်းများစွာဒီမယားပဲဖြစ်နေကြတယ်အဲ့တော့ဘာလို့တော့တွေ့တော့ဆိုတော့ဘွားတစ်ခုမှလင်ရင်မယားရဲ့ဇနီးမောင်နှံဖြစ်ခဲ့ပြီဆိုနောက်ထပ်ဘွားပေါင်းများစွာလဲဒီမယားပဲပြန်ပြီးကျုံနေကြတယ်အဲ့ဒီလိုကျုံနေကြတဲ့ခါကျတယောက်သိခံပြီးတော့နားလဲပြီးတော့အခုလိုဟုတ်လားတယောက်ရဲ့လိုအပ်ချက်ကိုတယောက်ကိုဖြည့်ပေးတာအမတန်ကောင်းတယ်အဲ့လိုမဟုတ်ဘဲနဲ့တယောက်မကြင်မနာဖြစ်နေမယ်ဆိုဘွားပေါင်းများစွာမကြင်မနာကြီးဖြစ်ပြီးဆင်းရဲနဲ့ကျင်လဲနေရမယ်ဒါလေးကလည်းသတိပြုရမှာဖြစ်ပါတယ်ហើយនៅពេលទៅដល់ទៅព្រះសម្មាសម្ពុទ្ធប្រងទ្រង់សួរថានាវិខោហេតុអ្វីបានជាអ្នកមកវិញលោកក៏បានក្រាបទូលព្រះសម្មាសម្ពុទ្ធថាបពុទ្ធព្រះអង្គដ៏ចម្រើនឧបាសិកាគាត់ដឹងចិត្តរបស់អ្នកដទៃហើយពួកខ្ញុំព្រះអង្គនឹងឯងត្រេះរិះមិនល្អត្រេះរិះកាមអីចឹងទៅគាត់ដឹងទៅខ្ញុំព្រះអង្គខ្មាស់មិនហ៊ាននៅទៀតទេបានព្រះអង្គទ្រង់ត្រាស់ថាអញ្ចឹងអ្នករសាទៅចិត្តមួយបានហើយហើយត្រឡប់ទៅបដិបត្តិកម្មដ្ឋាននៅក្នុងទីនោះវិញលោកក៏បានទទួលស្ដាប់ពីព្រះសម្មាសម្ពុទ្ធហើយក៏ត្រឡប់ទៅកាន់ភូមិនោះវិញខំប្រឹងប្រែងរសាចិត្តបដិបត្តិកម្មដ្ឋានក៏ពេលចេញវសាក៏បានជាព្រះអរហន្តទៅបានជាព្រះអរហន្តហើយក៏ពិចារណាថាអូឧបាសិកាមានឧបការៈច្រើនដល់អាត្មាអញអញ្ចឹងក៏ពិចារណាទៅក្នុងវដ្តសង្សារយូរហើយនឹងតើធ្លាប់បានធ្វើអ្វីខ្លះពិចារណាទៅឃើញជាតិមុនហ្នឹងធ្លាប់ជាប្តីប្រពន្ធនឹងគ្នាប្តីប្រពន្ធនឹងគ្នាប៉ុន្តែភរិយានឹងឯងស្រឡាញ់ជាប់ចិត្តនឹងបរិសុទ្ធដតីសម្រាប់លោកណាសម្រាប់លោកមួយជាតិពីរជាតិរហូតដល់ប្រហែល99ជាតិណាមើលវត្តដាក់អញ្ចឹងណាប៉ុន្តែដល់ពេលពិចារណាទៅឃើញតែយ៉ាប់ចឹងពេកលោកក៏លែងពិចារណាទៅត្រឹម99ជាតិចឹងណាឃើញថាអញស្លាប់ឯងរហូតចឹងណាមិនសូវស្រួលទេអញ្ចឹងឧបាសិកាក៏ពិចារណាតាមលោកទៅឃើញថាអូលោកម្ចាស់បានដល់គុណធម៌អីហើយកំពុងពិចារណាអីក៏ឃើញអូកំពុងតែមើលទោសអញតាអញ្ចឹងលោកម្ចាស់កុំទាន់អាចឈប់ត្រង់99ហ្នឹងទៅទៀតទៅមុខទៀតអញ្ចឹងក៏លោកពិចារណាទៅជាតិហួសពីហ្នឹង100ទៅឃើញថាជាភរិយាស្វាមីនឹងគ្នាទៀតដែរប៉ុន្តែនាងសុចិត្តលះបង់ជីវិតរបស់ខ្លួនដើម្បីជួយដល់ភិក្ខុនឹងវិញអញ្ចឹងណាអញ្ចឹងមានន័យថាដូចមិនទេវល់ណាម្ដងជួយម្ដងសម្លាប់ដូចមិនទៀងទាត់សោះណាប្តីប្រពន្ធនៅតែប្តីប្រពន្ធតែម្ដងជួយម្ដងសម្លាប់អញ្ចឹងបានព្រះធេរៈលោកដល់លើកដល់រឿងហ្នឹងទៅលោកក៏ពិចារណាទៅអូរឿងភរិយាស្វាមីនេះគឺមានន័យថាសេចក្តីស្រឡាញ់ហ្នឹងវាមានសភាពធំធេងណាស់គឺបានជាភរិយាស្វាមីនឹងគ្នាហើយហ្នឹងមិនតែមួយជាតិទេមួយជាតិទៅមួយជាតិជួបគ្នាគិតតែបានជួបគ្នាអញ្ចឹងទៅដីប្រពន្ធអញ្ចឹងណាអញ្ចឹងទៅគឺមានន័យថាអញ្ចឹងបើមានរឿងអីអញ្ចឹងយើងដោះស្រាយយើងជួយគ្នាទៅវិញទៅមកដើម្បីឲ្យជាប់អធិស្ឋានថាយើងមានអីយើងតែងតែជួយគ្នាតែពេលយើងទម្លាប់ជួយគ្នាអនុគ្រោះអាណិតដល់គ្នានឹងគ្នាអញ្ចឹងទៅវាជាប់ជានិស័យតែងតែជួយគ្នាបើធ្លាប់តែលំងលម៉ោកដល់គ្នានឹងវាចេះតែជួបគ្នាហើយនឹងលំងលម៉ោកវាមិនស្រួលណាវាមិនស្រួលអញ្ចឹងលោកថាយើងឲ្យចេះយល់ពីគ្នាអញ្ចឹងទៅធ្វើឲ្យដំណើរហ្នឹងវាបានស្រួលនៅក្នុងវដ្តសង្សារហ្នឹងណាအဲ့တော့ဒီလို
ဇနီးမောင်နှံဖြစ်ရတယ်ဆိုတာတန်ត្រာမှာလည်းဘွားမြမောင်များစွာဖြစ်ခဲ့လို့ဒီဘဝမှာလည်းဖြစ်ရတယ်။နောင်တန်ត្រာလည်းဖြစ်ရအောင်ပါဒီနေ့ဘုရားလောင်းတော်ကြီးနဲ့ရတဘာရအလောင်းတော်ကြီးတို့လည်းကြည့်ပေါ့တန်ត្រာမှာဘွားပေါင်းများစွာဒီလင်မယားပြေးပြီးတော့အတူတူကုသိုလ်ကောင်းမှုတွေပြုခဲ့ကြတယ်။ချမ်းသာတွေခံစားခဲ့ကြတယ်ဒုက္ခတွေခံစားခဲ့ကြတယ်။အဲ့ဒီလိုခံစားတဲ့အခါမှာခံစားခဲ့ရတဲ့အခါမှာရတရရာရဲ့စိတ်ဓာတ်ကဘယ်တော့မှဝိမနာမကြေမနက်မဖြစ်ဘူးစင်စင်မခံစားရဘူးဒီဘုရားတော်ကြီးဘာတွေဖြစ်ခြင်းလဲဖြစ်ခြင်းတွေကအကုန်ဖြည့်ဆည်းခဲ့တယ်ဒါချီးကျူးစရာကောင်းတဲ့စိတ်ဓာတ်အတူယူစရာကောင်းတဲ့စိတ်ဓာတ်ဒီနေ့လေဒီအမျိုးကောင်းသားလေးကဘုန်းကြီးဝတ်ခြင်းနဲ့ဒီအမျိုးသမီးမျိုးကောင်းသမီးလေးကခွင့်ပြုတယ်ဒါဘုရားလောင်းတော်ရဲ့စိတ်ဓာတ်ရတော်ရလောင်းတော်ရဲ့စိတ်ဓာတ်ပဲဒီလိုစိတ်ဓာတ်တွေနဲ့ဒီတန်ត្រာမှာဆက်လက်ပြီးသွားကြမယ်ဆိုရင်ထိတဲ့မြင့်နဲ့ဘဝတွေရကြအောင်မယ်အဲဆုံးဘဝမှာဟုတ်လားအစောပိုင်းကဘုရားလောင်းတော်ကြီးနဲ့ရတရလောင်းတော်ကြီးတို့လိုပဲဒီနေ့ဒီမျိုးကောင်းသားနဲ့မျိုးကောင်းသမီးကလည်းမိမိတို့ဟာတန်ត្រာမှာကျင်လဲပြီးတော့ဟုတ်လားတရားရရဲ့ဒုက္ခကိုမြင်လို့မို့ငါတို့လည်းဟုတ်လားငါလည်းဘုရားဖြစ်ကိုစုပန်ပြီးတော့ဘုရားလောင်းဖြစ်နေတရားတွေကိုကဲတင်မယ်ဆိုတဲ့စိတ်ဓာတ်တွေပေါ်လာလို့ဟုတ်လားအဲ့ဒီလိုဘုရားစုပန်ပြီးတော့ကုသိုလ်ကောင်းမှုတွေဆက်ပြီးတော့ပြုအောင်မယ်ဆိုရင်လေဟုတ်လားပြီးကြမယ်ဆိုရင်အဆုံးဘဝမှာဘုရားဖြစ်ကိုရပြီးတော့ဟုတ်လားမျိုးကောင်းသားကလည်းဘုရားဖြစ်နေတရားတွေရဲ့ဟုတ်လားဒုက္ခတွေကဲတင်ပြီးတော့လောကမှာအမြတ်ဆုံးပုဂ္ဂိုလ်ဖြစ်မယ်မျိုးကောင်းသမီးကလည်းရတရာကဲသို့ဘုရားရှင်ရဲ့ပါရမီပြည့်ရဖြစ်ပြီးတော့အဆုံးဘဝမှာဘုရားရဲ့အဆုံးအမတွေကိုလိုက်နာပြီးတော့ယန္နာဘဝကိုရပြီးတော့ပရိသံပိရ၄ပါးဝိမောက္ခ၈ပါးဘိညာဉ်၆ပါးနဲ့ပြည့်စုံတဲ့ယန္နာမာကြီးဖြစ်ပြီးတော့ဝိရုဒကုံဆုံးရာနိဗ္ဗာန်ကိုမျက်မှောက်ပြုနိုင်မယ်ဒါကြောင့်မို့အခုလိုတယောက်နဲ့တယောက်နားလည်ပြီးတော့ကိုကြီးဆောင်ရောက်ကြတာအမတန်ကောင်းနေဒီလိုလေးတွေတွေးပြီးတော့ဝမ်းမြောက်စေချင်ပါတယ်ហើយរឿងភរិយាស្វាមីនេះគឺវាជារឿងវែងឆ្ងាយមួយផងដែរគឺថាពីអតីតមកធ្លាប់ជាភរិយាស្វាមីឥឡូវជាតិនេះជាភរិយាស្វាមីអនាគតក៏អាចជាភរិយាស្វាមីនឹងគ្នាទៀតដូច្នេះការយល់ដល់គ្នាទៅវិញទៅមកវាជារឿងសំខាន់មួយផងដែរហើយដូចឥឡូវនេះចឹងបាសក់នឹងឯងក៏មានចិត្តចង់ទៅបួសមានចិត្តចង់ទៅបួសមានហៅថាសារធាតុសិចចិត្តនឹងឯងដូចជាពោធិសត្វហើយដល់ឧបាសិកាក៏ថាព្រមអនុញ្ញាតដើម្បីឲ្យស្វាមីនឹងឯងទៅបួសមានហៅថាចិត្តនឹងឯងដូចពនាងយសោធរាបំពាថាបើនឹងហៅថាចិត្តបែបនេះក៏គួរឲ្យសរសើរហើយបើសិនឧបាសកកើតចិត្តថាឥឡូវសង្សារវត្តវែងឆ្ងាយអញ្ចឹងចង់ប្រាថ្នាឲ្យបានត្រាស់ជាព្រះសម្មាសម្ពុទ្ធបំពេញបារមីទៅក៏នឹងបានត្រាស់ជាព្រះសម្មាសម្ពុទ្ធហើយឧបាសិកានឹងឯងក៏អនុវត្តទៅតាមធម៌របស់ពនាងយសោធរាបំពាទៅក៏បានបរិបូរណ៍ដោយបដិសម្បទាវិមោក្ខសមាបត្តិមានប្រការផ្សេងអញ្ចឹងរឿងភរិយាស្វាមីដែលយើងចេះយល់ចិត្តគ្នាហៅថាចង់ទៅបួសក៏មិនហាមឃាត់គឺអនុញ្ញាតឲ្យទៅអញ្ចឹងវាជារឿងមួយគួរឲ្យសរសើរផងដែរအဲ့တော့ရတော်ရလျှောက်ထားလေးဆက်ပြီးတော့ဟောပြပေးပါမယ်အဓိကာရဘဟုမရှင်သူရှထာယမဟာမုနိကဝေတသောဗုဒ္ဓဓမ္မေဟန္တိပရိစာရိကာအရှင်ဘုရားတဲ့တန်ត្រာမှာကျင်လေတော့အရှင်ဘုရားတွေဖြစ်တော့ကုသိုလ်ကောင်းမှုတွေအများကြီးပြုခဲ့တယ်တဲ့အပေါ်မှာပြောခဲ့ပြီးပြီဟုတ်လားဇနီးမယားဖြစ်လူတိုင်းလည်းတဘာကြီးပြူနဲ့လက်ခံပြီးတော့လိုက်သွားခဲ့တယ်စသဖြင့်ကုသိုလ်ပေါင်းများစွာပြုခဲ့တယ်အဲ့တော့အရှင်ဘုရားဖြစ်ဖို့အတွက်တန်ត្រာမှာကျင်လေတော့တပ်ပြရဉာဏ်တော်ကြီးကိုရှာဖွေနေတော့ဒီလိုဟာအရှင်ဘုရားရဲ့အလုတ်ကျွေးမှာပါပဲတဲ့အရှင်ဘုရားခိုင်းတာကိုလုပ်ခဲ့တဲ့ကြည်ပြူလုပ်ခဲ့တဲ့ဇနီးမယားဖြစ်ခဲ့ပါတယ်တဲ့ဒီလိုနဲ့ရသောရယာကဘုရားရှင်ကိုလျှောက်ထားပါတယ်យ៉ាងហើយនៅក្នុងងាកមកដល់រឿងពនាងយសោធរាបំពាវិញហ្នឹងគឺយើងបានពោលថាបបិទ្ធប្រងដ៏ចម្រើនក្នុងសង្សារវដ្តដ៏វែងឆ្ងាយនេះខ្ញុំម្ចាស់បានធ្វើនៅបុណ្យកុសលដ៏ច្រើនដើម្បីព្រះអង្គគឺមានតាំងពីព្រះអង្គលះបង់នៅខ្ញុំម្ចាស់ឲ្យទៅជាទានមានចិត្តមិនទោសមនុស្សមានចិត្តមិនអន់ធ្វើនៅបុណ្យកុសលដ៏ច្រើនដើម្បីព្រះអង្គហើយការដែលបំពេញបារមីទាំងអស់នោះខ្ញុំម្ចាស់នឹងឯងគឺជាអ្នកបម្រើជាភរិយារបស់ព្រះអង្គအဲ့တော့ဒီလိုဆိုရင်ရတောရယာထေရီမာကြီးကသူနဲ့ဘုရားလောင်းတော်စတင်ဆုံစည်းတဲ့ဇလန်းလေးကိုလည်းထည့်ပြီးတော့လျှောက်သွားပါတယ်ဘယ်လိုလျှောက်တော့ဆိုတော့ကပ္ပေစတတသဟတေစတ္တာရောစအသင်္ခိ
ဒီပင်ကတော့မဟာဝီတော့ဥပ္ပစ္စတိလောကနာယကောဒီနေ့ဦးဇင်းတို့ရဲ့ကိုယ်ကိုယ်ရဂေါတမဗုဒ္ဓဘုရားပွင့်တော်မူတဲ့ကဘာကနေနောက်ကိုပြန်ရည်ရင်လေအသင်္ချင်းနဲ့ကဘာတရင်အထက်မှာဒီပင်ကရာအမိရတဲ့ဘုရားရှင်ပွင့်တော်မူခဲ့တယ်တဲ့ဟုတ်လားဒီပင်ကရာမြတ်စွာဘုရားပွင့်တော်မူခဲ့တယ်ပိဿာတဒေတာဝိတယေနိမန္တတဝတထာဂတံတတ္တအာဂမနံမက္ကံသောတံတိသုဒ္ဓမာနတာအဲ့ဒီပင်ကရာမြတ်စွာဘုရားကိုဒီပိဿံတရိအရက်မှာနေကြတဲ့လူတွေကဆွမ်းစားပင့်တယ်အဲ့လိုဆွမ်းစားပင့်တဲ့ခါကျတော့ဒီပင်ကရာမြတ်စွာဘုရားကြွလာဖို့တော့လမ်းကမရှိဘူးမရှိတဲ့ခါကျတော့အဲ့ဒီလမ်းအတက်ကြီးဖောက်လို့ကြတယ်အဲ့ဒီလမ်းတက်ဖောက်လို့မှုကိုလေလူတွေကဝမ်းမြောက်ဝမ်းသာနဲ့ပြုလုပ်နေကြတယ်တဲ့ ហើយនៅក្នុងសង្សារវដ្តដ៏វែងឆ្ងាយនេះគឺក្នុងសម័យកាលមួយរាប់ថយពីនេះទៅវិញប្រមាណជា4សង្ខ័យនិង1សែនកាប់នឹងឯងមានព្រះសម្មាសម្ពុទ្ធមួយព្រះអង្គទ្រង់ព្រះនាមទីបង្ករៈដែលយើងទម្លាប់ហៅធម្មតាថាទ្រង់ព្រះនាមទីបង្កអញ្ចឹងនៅក្នុងជនបទមួយពួកអ្នកភូមិអ្នកស្រុកនឹងឯងក៏បានរៀបចំថ្វាយចង្ហាន់ចំពោះព្រះសង្ឃដែលមានព្រះពុទ្ធជាប្រធានប៉ុន្តែមិនទាន់មានផ្លូវនៅឡើយអ្នកស្រុកអ្នកភូមិក៏មានចិត្តត្រេកអររីករាយកសាងផ្លូវរៀបចំផ្លូវដើម្បីថ្វាយព្រះសម្មាសម្ពុទ្ធព្រះអង្គយាងមកឆាន់នៅចង្ហាន់ទេនកាលេនသောအာတိဥမေရောနာမပြမနောမက္ကင်္စပရိယာရိတိအာယတောတပ္ပဓတ္တိနောတေနကာလေနာဟံအာတိန်ပညာပြမနတံဘဝသူမိတ်တာနာမနာမေနဥပကိစိတမာကမံအဲ့တော့အဲ့ဒီလိုတိုင်းသူပြည်သားတွေကဘုရားရှင်ဆွမ်းစားဘုရားမှုရှိတဲ့တန်ဃာတွေဆွမ်းစားကြဖို့လမ်းပြင်နေတဲ့အချိန်မှာဦးဇင်းတို့ရဲ့ကိုယ်ကိုယ်ရမြတ်ဗုဒ္ဓလောင်းလေးဟာသူ့မိတာရှင်ရသိဟာသူဟာတကောဘိညာရတဲ့ရသိဖြစ်တဲ့ခါကျတော့ကောင်းကင်ခရီးကနေဒေသဗရီကြွားရင်နဲ့အောက်မှာလူတွေဟာစုနဲ့လမ်းပြင်နေတာကိုတွေ့တဲ့ခါကျတော့သူကကောင်းကင်ကနေဆင်းလာပြီးတော့မေးတယ်ဘာလို့နေကြတာလဲဆိုတဲ့ခါကျတော့လူတွေကပြက်တယ်ဒီနေ့ဒီပင်ကရာမြတ်စွာဘုရားပွင့်ပြီအဲ့ဒီပင်ကရာမြတ်စွာဘုရားဆွမ်းစားကြဖို့ငါတို့ပြင်ထားတယ်အဲ့လိုပြင်ထားတဲ့အတွက်သူကြွဖို့လမ်းပြင်နေကြတယ်အဲဒီလိုပြောတဲ့ခါကျတော့ငါ့ကိုလည်းလမ်းပြင်ဖို့နေရာတစ်ခုပေးပါအဲ့တော့လူတွေကလည်းကြည့်တဲ့ခါကျဒီတကူဒီရတဲ့ဟာတကူနဲ့ပြည့်စုံတယ်အချင်းကလည်းတိတ်မရှိတော့ဘူးအဲ့တော့သူ့ကိုဟိုမှာဘွက်တွေထားပြီးတော့ဟုတ်လားဘလို့မှလူတွေအချိန်မီပြင်ဆင်လို့မရမယ့်နေရာတစ်ခုရှိတယ်အဲ့တော့ဒီရတဲ့ဟာဆိုရင်တော့သူကတကူရှိတဲ့အတွက်ဒီနေရာကိုသူ့ကိုပေးလိုက်တော့သူတကူနဲ့ပြင်လိုက်တော့မြန်ပြီးမှာပဲဒီလိုတွေးပြီးတော့အရှင်ရသေးတဲ့ဟိုမှာဟုတ်လားဘွက်တွေထားပြီးတော့စိုးစိုးဝါပြက်စီးနေတဲ့နေရာရှိတယ်တဲ့အဲ့ဒီနေရာကိုအရှင်ရသေးပြင်ဆင်မှာဒီလိုခိုင်းလိုက်အဲ့လိုခိုင်းလိုက်ခါကျရတဲ့လည်းကောင်းပါပြီဆိုပြီးတော့သူကလည်းအဲ့ဒီနေရာကိုတကုံးမသုံးဘဲနဲ့မိမိရဲ့လက်နဲ့ခြေနဲ့ဒီနေရာကိုလမ်းပြင်တဲ့အခါမှာသူလမ်းပြင်လို့မပြီးသေးခင်မှာပဲဒီပင်ကရာအဖုံးရှိတဲ့တန်ဃာတွေကစွန့်စားကြွအဲ့လိုကြွလာတဲ့ခါကျတော့သူကစဉ်းစားတယ်ဟုတ်လားလမ်းကလည်းမပြီးတော့ဘုရားမရှိတဲ့တန်ဃာတွေကကြွလာပြီကဲမထူပါဘူးဟုတ်လားငါရဲ့အသက်ကိုစွန့်ပြီးတော့ဒီနေရာမှာဝမ်းရမ်းမောက်ပြီးတော့အလျားလိုက်ဝမ်းရမောက်ပြီးတော့လမ်းခင်းပေးလိုက်မယ်ငါရဲ့ကြောပေါ်ကနေနင်းပြီးတော့ဘုရားမှုရှိတဲ့တန်ဃာတွေကြွပါစီဆိုပြီးတော့ဒီမင်္ဂလာဂေါတမဗုဒ္ဓအလောင်းတွေကသူ့မိတာရှင်ရဲ့သိဟာမိမိရဲ့အသက်ကိုစွန့်လို့ပြီးတော့တရားခင်းပြီးတော့လှူခဲ့တယ်တဲ့ဟုတ်လားအဲ့ဒီလိုလှူတဲ့အချိန်မှာအနမ်းမှာဒီရတော်ရလောင်းရဖြစ်တဲ့သူ့မိတာလို့အမည်ရတဲ့တို့သမီးတွေကလည်းဘုရားရှင်ကြွလာမှာဆိုတော့ဘုရားကိုပူဇော်ဖို့ကြာပန်းလေးတွေကင်ပြီးတော့ရောက်လာအဲ့တော့အဲ့ဒီလိုရောက်လာတဲ့အခါမှာဒီသူ့မိတာရှင်ရဲ့သေးကအသက်ကိုစွန့်ပြီးတော့မိမိရဲ့ခန္ဓာကိုယ်အလျားလိုက်မှောက်ပြီးတော့လမ်းခင်းပြီးတော့လူးနေတာကိုတွေ့တဲ့အခါတွေ့လိုက်ရတယ်အဲ့လိုတွေ့တဲ့အခါမှာသူကအမတန်ကြီးညိုသွားတယ်တဲ့ဘုရားရှင်ကိုလည်းကြီးညိုတယ်သူ့မိတာရှင်ရဲ့သေးကိုလည်းကြီးညိုတယ်တဲ့ហើយនៅក្នុងការនោះគឺនៅពេលដែលអ្នកភូមិអ្នកស្រុកអីកំពុងតែរៀបចំផ្លូវថ្វាយព្រះសម្មាសម្ពុទ្ធនិងភិក្ខុសង្ឃមកនឹងឯងសុមេធៈតបោះដែលជាអ្នកបានរឹតអភិញ្ញាហោះលើអាកាសមកឃើញមនុស្សម្នាកំពុងតែធ្វើផ្លូវក៏ចុះមកសាកសួរហើយទៅក៏ដឹងនៅរឿងថាគេកំពុងតែធ្វើផ្លូវដើម្បីថ្វាយព្រះសម្មាសម្ពុទ្ធនិងភិក្ខុសង្ឃមកឆាន់ចង្ហាន់ចឹងគាត់ក៏សុំនៅចំណែកផ្លូវមួយដើម្បីធ្វើថ្វាយព្រះសម្មាសម្ពុទ្ធនិងភិក្ខុសង្ឃផងដែរចឹងអ្នកស្រុកក៏ឃើញថាសុមេធៈតបោះជាអ្នកមានរិទ្ធក៏ប្រគល់ឲ្យនៅទីកន្លែង
ដែលមានភក់លំបាកមួយកន្លែងដោយគិតថាគាត់ជាអ្នកមានរិទ្ធនឹងអាចធ្វើឆាប់ហើយដូច្នេះតាបោះសូមេថាតាបោះនឹងឯងក៏មិនបានធ្វើនៅផ្លូវដោយរិទ្ធទេក៏ចង់ធ្វើផ្លូវថ្វាយព្រះអង្គដោយកម្លាំងដៃរបស់ខ្លួនដូច្នេះហើយកំពុងតែធ្វើមិនទាន់ស្រេចព្រះសម្មាសម្ពុទ្ធនិងភិក្ខុសង្ឃក៏យាងមកដល់គាត់ក៏បានគិតថាមិនសមដើម្បីព្រះអង្គទ្រង់ជួនភក់ហើយក៏សម្រេចចិត្តថាក្រាលខ្លួនទៅលើភក់ថ្វាយធ្វើជាស្ពានឲ្យព្រះសម្មាសម្ពុទ្ធនិងភិក្ខុសង្ឃនឹងជន់លើខ្នងរបស់លោកហើយឆ្លងកាត់ភក់នោះទៅជួនជាពេលនោះគឺមានកូនព្រាហ្មណ៍ហៅថាព្រាហ្មណកញ្ញាម្នាក់នឹងឯងបានកាន់យកនៅផ្កាបលមកដើម្បីថ្វាយព្រះសម្មាសម្ពុទ្ធហើយក៏ឃើញតាបោះនៅពេលហ្នឹងផងដែរအဲ့တော့ဘုရားဘုရားရှင်ကိုလည်းကြီးညိုတယ်ယတိလေးကိုလည်းကြီးညိုတဲ့ခါကျတော့အထဥပ္ပလဟထာနိပုဇနထာယတတုနောအတာယဇနတံမိစီအတ္တံဣတိမုဂ္ဂတံစိရာနုဂတံဒဟိတံအတိတ်ကန္နာမနောဟရံဒိဋ္ဌဝါဒရာအမဉ္ဇိတံသဗ္ဗလံဇိတံမမပရကမံတံဖလံအတ္တံဣတိနောတရာပုပ္ပကာမေနတံဗုဒ္ဓေစိတ်တင်္စာပိပတိတိမေဘိယောစိတ်တံပတာရေတေဣတေဥက္ကတမာနတေဒေယံအဉ္ညာဏပတ္တာမိဒေမိပုပ္ပာနိတေဣတိပင်စဟတ္ထာတဝဟွန်တုတယောဟွန်တုမမံဣတေဒေမတတရင်ကမာဟွန်တုဘောဓထာယတဝံဣတေအဲ့တော့ဒီလိုဘုရားကိုလည်းကြီးညိုတယ်ယတိလေးကိုကြီးညိုတဲ့ဒီအမျိုးသမီးဖြစ်တဲ့သူမိတ်တာအမျိုးသမီးဟာသူကစဉ်းစားတယ်ဩဒီယတိလေးကိုမြင်တဲ့အခါမှာငါစိတ်ထဲမှာအမတန်ချမ်းသာတယ်အမတန်ကြီးညိုတယ်အဲ့တော့ဒီယတိလေးနဲ့ငါတို့ကတန်ត្រာတော့လည်းကုသိုလ်တွေအသိပြုခဲ့ဘူးတာဖြစ်လိမ့်မယ်အဲ့ဒီလိုစဉ်းစားပြီးတဲ့အခါကျတော့သူကဒီယတိလေးကိုလူကျင်တဲ့အခါမှာသူ့လက်ထက်မှာကြီးလိုက်တဲ့အခါမှာကြာပန်း၈ခိုင်ပါတယ်အဲ့တော့ကြာပန်း၈ဖွင့်ပါတဲ့အခါကျတော့ဟုတ်လားသူကဒီယတိလေးကိုကြာပန်း၅ဖွင့်လှူလိုက်တယ်တဲ့အရှင်ဘုရားဒီကြာပန်း၅ဖွင့်ကိုလှူခံပါဆိုပြီးယတိလေးကိုကြာပန်း၅ဖွင့်လှူလိုက်တယ်ကျန်တဲ့၃ဖွင့်ကိုချမ်းသာပြီးတဲ့အခါကျတော့သူတို့နှစ်ယောက်ဟာဘုရားရှင်ကိုဒီကြာပန်းနေလှူကြတယ်ဟုတ်လားအဲ့ဒီလိုကြာပန်းနေဒီလိုလှူပြီးတော့ဟုတ်လားဘုရားရှင်ကလည်းဒီသူမေရာရှင်ရဲ့တဲ့ကိုဗျာဒိတ်ပေးတယ်ဟုတ်လားဒီကနေလေးအားတင်တဲ့ကဘာတရင်ကြတဲ့ခါကျတော့ဂေါရမဗုဒ္ဓဘုရားဖြစ်လိမ့်မယ်ဟုတ်လားအဲ့တော့သံဃာမှာပါရမီဖြည့်တဲ့အခါမှာလည်းဒီမျိုးသမီးလေးကလည်းသင်ရဲ့ပါရမီဖြည့်ပဲဖြစ်လိမ့်မယ်ဒီလိုဒီပင်္ဂရာမြတ်တော်ဘုရားရှင်ကဗျာဒိတ်ပေးပါတယ်တဲ့ហើយនៅពេលដែលក្នុងពេលនោះនាងព្រាហ្មណកញ្ញានឹងឯងចេះថ្លាក្នុងព្រះសម្មាសម្ពុទ្ធផងហើយឃើញតាបោះនឹងឯងដោយថាបែរជាធ្លាប់បានបំពេញបុណ្យជាមួយគ្នានៅក្នុងការមុនផងដូច្នេះក៏ចេះថ្លាក្នុងតាបោះដែរហើយក៏បានប្រគេនផ្កាទៅតាបោះនឹង5ហើយទុកខ្លួនឯង3បូជាព្រះសម្មាសម្ពុទ្ធទាំងអស់គ្នាចឹងទៅព្រះសម្មាសម្ពុទ្ធក៏ព្រះអង្គទ្រង់ព្យាករព្រះពុទ្ធទ្រង់ព្រះនាមទីបង្កនឹងឯងព្យាករតាបោះនឹងបានជាព្រះសម្មាសម្ពុទ្ធហើយនាងកញ្ញានេះក៏នឹងបានជាគូបំពេញបារមីជាមួយគ្នានឹងផងដែរအဲ့တော့ဒီပင်္ဂလာမြတ်တော်ဘုရားရှင်ကထပ်ပြီးတော့မိန့်တော်မူတယ်သမစိတ်တာသမကမ္မာသမကာရီဘိတတိပိယဟေတတိကံမေနပုဇ္ဇထာယမဟာဣတိဟုတ်လားသူမေရာရှင်ရဲ့တဲ့ဒီသူမိတ်တာမြည်ရတဲ့မြို့သမီးလေးဟာသင်နဲ့စိတ်ဓာတ်အားဖြင့်လည်းတူတယ်ပြုလုပ်ပုံအားဖြင့်လည်းတူတယ်တဲ့တန်ត្រာမှာကျင်တဲ့အခါမှာလည်းသင်နဲ့အတူတူကောင်းမှုကုသိုလ်တွေပြုလိုက်ကြလိမ့်မယ်နောက်ကိုသင်ကိုလည်းဟုတ်လားကာယကံဝစီကံလေးနဲ့အမတန်ချစ်တဲ့အမျိုးသမီးလေးဖြစ်လိမ့်မယ်လို့ဒီပင်္ဂရာမြတ်စွာဘုရားကဓာတ်ပေးခဲ့ပါတယ်တဲ့ហើយព្រះសម្មាសម្ពុទ្ធទ្រង់ព្រះនាមទីបង្កនោះក៏ព្រះអង្គក៏ទ្រង់ព្យាករថានាងកញ្ញានេះដែលឈ្មោះថាសុមិត្តាកញ្ញានឹងឯងជាអ្នកមានចិត្តស្មើគ្នាជាអ្នកបំពេញនៅសេចក្តីល្អអ្វីគ្រប់យ៉ាងនឹងឯងដូចគ្នាហើយនឹងជាស្ត្រីមានកាយកម្មវិច័យកម្មមនោកម្មគួរជាទីស្រឡាញ់ផងដែរនឹងព្រះសម្មាសម្ពុទ្ធទ្រង់ព្រះនាមទីបង្កព្រះអង្គព្យាករដូចនេះអបរិមេဣတောကပ္ပေယန္နာဘုရောဝိယာတရီတံဝါစာအနုမောဒန္တိဧဝံကာရီဘဝိအဟံ
အဲ့ဒီလိုဒီပင်္ဂရာမြတ်စွာဘုရားရှင်ကဟိုလေးအသိဉာဏ်ကဘာတင်းကာလပတ်လုံးတော့တပည့်တော်တို့ကိုဗျာဒိတ်ပေးခဲ့တယ်အဲ့ဒီလိုဗျာဒိတ်တော်အတိုင်းပဲတပည့်တော်ဟာသန္တရာမှာကျင်လေတော့ကအရှင်ဘုရားဟုတ်လားခိုင်းတဲ့မြတ်ကိုဝမ်းမြောက်ဝမ်းနဲ့ပြုပေးခဲ့သူဖြစ်ခဲ့တယ်တဲ့ဒါရတော်ရာကဘုရားရှင်ကိုလျှောက်တာအဲ့တော့ဒီနေ့ဒီအမျိုးကောင်းသားနဲ့အမျိုးကောင်းသမီးတို့ဟာလေဒီလိုပဲဟောအရင်ဘဝတွေကလည်းတယောက်နဲ့တယောက်နားလည်မှုတွေရပြီးတော့ကုသိုလ်ကောင်းမှုတွေအတူပြုခဲ့ကြတယ်အဲ့တော့ဒီဘဝမှာလည်းပြန်လဲဆုံတွေ့ပြီးတော့ကုသိုလ်ကောင်းမှုတွေပြုနေကြတယ်တယောက်တယောက်လိုအပ်ချက်တွေကိုဖြည့်ပေးနေကြတယ်အဲ့ဒီလိုဆက်လက်ပြီးတော့တန်ត្រာမှာလည်းဖြည့်ပေးသွားကြရင်အဆုံးဘဝမှာအစောပိုင်းကပြောသလိုဘုရားလောင်းတော်ကြီးရတရအလောင်းတော်ကြီးတွေဖြစ်ပြီးတော့ထက်တန်းကြကြဖြင့်နိဗ္ဗာန်ကိုမျက်မှောက်ပြုနိုင်လိမ့်မယ်လို့ဒီလိုတွေးပြီးတော့အဖန်ဖန်ဝမ်းမြောက်ကြကုန်ရာတည်း សាធុសាធុហើយនៅពេលដែលបានទទួលនៅព្យាករពីព្រះសម្មាសម្ពុទ្ធថាតាំងតែការនោះមកនឹងពនាងពំពាបានត្រឡប់ពោលមកវិញណាថាប្រមាណជាតាំងពី4អសង្ខ័យ1សែនកាប់មកនឹងឯងគឺខ្ញុំម្ចាស់ជាភរិយាជាអ្នកបម្រើរបស់ព្រះអង្គទ្រង់បង្គាប់យ៉ាងណាខ្ញុំម្ចាស់តែងតែធ្វើយ៉ាងនោះដើម្បីព្រះអង្គនេះហើយខ្ញុំព្រះអង្គតាំងពីបានទទួលព្យាករមកដល់បានសម្រេចនៅក្នុងពេលនេះដោយដែលព្រះសម្មាសម្ពុទ្ធព្រះអង្គទ្រង់ព្យាករមកនឹងហើយឥឡូវនេះនឹងរឿងរ៉ាវរបស់ព្រះនាងពំពាហើយចំពោះភរិយាស្វាមីទាំងពីរនេះក៏ដូចគ្នាឥឡូវយើងបានជាភរិយាស្វាមីនឹងគ្នាហើយក្នុងអតីតហើយមកហើយឥឡូវនេះក៏បានជាភរិយាស្វាមីនឹងគ្នាក៏បីយល់ដល់គ្នានឹងគ្នាហើយជានេះទៅទៀតក៏បំពេញបុណ្យកុសលមានប្រការផ្សេងរហូតដល់ថានឹងអាចធ្វើនៅទីបំផុតនៃសេចក្តីទុក្ខបានដល់ព្រះនិព្វានដូច្នេះក៏ជាកិច្ចមួយគួរអនុមោទនាសម្រាប់នៅក្នុងថ្ងៃនេះផងដែរសាធុ